ဗျာ အင်္ဂလိပ်နဲ့ မြန်မာလို အော်တဲ့ခါကျတော့ ရတယ်မလား၊ ရတယ်မလား။ အဲ့ခါ ကချင်လို နားမလည်တဲ့ခါကျတော့ ကချင်လို နားမလည်တဲ့အခါမှာ ခဏလေး ဝင်ပေးပါနော်။ အင်္ဂလိပ်လို အော်တဲ့အချိန်ကျတော့ ကျွန်တော်တို့ ဒီနောက်က အားလုံးက right now ပဲ အော်မယ်နော်။ ဒီလက်ထောင်ပြီး ကျွန်တော် အော်မယ်။ ဗမာလို အော်ရင်လည်း ကျွန်တော် လက်ထောင်မယ်။ ကချင်လို ပြောတဲ့အချိန်ကျတော့ လက်တော့ထောင်ပါ၊ နားမလည်ဘူး လက်တော့ထောင်ပေးပါနော်။ ဟေး စမယ်။ ထိုးစစ်ဆင်မှု ချက်ချင်းရပ်၊ ချက်ချင်းရပ်။ လူမျိုးတုံးစစ်ဆင်ရေး ချက်ချင်းရပ်၊ ချက်ချင်းရပ်။ လေကြောင်းပစ်ထိုးစစ်ဆင်ရေး ချက်ချင်းရပ်၊ ချက်ချင်းရပ်။ စစ်မှန်တဲ့ပြည်ထောင်စုပေါ်ပေါက်ရေး တော်လှန်ရေး၊ တော်လှန်ရေး။ တိုင်းရင်းသားများ တန်းတူခွင့်ရရှိရေး တော်လှန်ရေး၊ တော်လှန်ရေး။ ပြည်တွင်းစစ် ချက်ချင်းရပ်၊ ချက်ချင်းရပ်။ ပြည်တွင်းစစ် ချက်ချင်းရပ်၊ ချက်ချင်းရပ်။ လူမျိုးတုံးစစ်ဆင်ရေး ချက်ချင်းရပ်၊ ချက်ချင်းရပ်။ လေကြောင်းပစ်ထိုးစစ်ဆင်မှု ချက်ချင်းရပ်၊ ချက်ချင်းရပ်။ ကျွန်တော်တို့ အင်္ဂလိပ်လိုနဲ့ အော်မယ်။ နောက်ကလူတွေက ကျွန်တော်တို့ ဒီ right now, right now ဆိုင်ကရှေ့မှာ တူတယ်။ ဆက်ကြည့်ပါမနော်။ စာရွက်ကရှေ့မှာ။ Stop civil war!